ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም። ሓይሳም መተንስያትና ዮም 20 አቁስጦስ ሰነት 2021 ጅምዐት ቱ። ከና ዮም ክርን ሰእዮብ ግነንበት አኽባር እግል እቅረብ እግልኩም ክስል ፍርስ አክባር። ምን ፈረንሳ እስክ ብርጣንያ እግል ልእተው ለጀረበው ላጅኢን ብቆት እንዴ ሳደፈቶም ዎሮት ኤረትሪ ሞታ። ቅዋት በሐር ኤረትርያ ዲብ የመንይን መጀልበት ዐሳ ዘበጥ እንዴ ፈትሐው ዎሮት የመኒ ክም ቀትለው ወሳይል እዕላም የመን ሐበረያ። ለአዌረስ አክባር ሰመ ጽንሐኩም ተፋሲል ልተላሌ እግልኩም። ምን ፈረንሳ እስክ ብርጣንያ እግል ልእተው ለጀረበው ላጅኢን ብቆት እንዴ ሳደፈቶም ዎሮት ኤረትሪ ሞታ። እሎም ምን ለትፈናተያ ድወል ላቶም 36 ላጂ እብ ጀልበት ምን ፈረንሳ እስክ ብርጣንያ እት ለሀርቦ ለብቆት ክም ሳደፈቶም፣ ወወድ 27 ሰነት ኤረትሪ እብሊ ሓድስ ክም ሞተ ተአመረ። ለብቆት ሐቆ ለሳደፈት እብላ ገበት አንገፎት አርወሐት ለመደረት ሻበቶም ዐለት ላጅኢን እስክ ፈረንሳ ቅቡላም ክም ህለው፣ ለጀልበት ዝያድ ራፋት ክም ዐለት ወእሎም ብቆት ለሳደፈቶም ወዝን ናይለ ጀልበት እግል ለአንቅሶ እት በሐር ክም ቶቀው፣ ወለ ኤረትሪ ዕያደት ሐቆ ለበጽሐ ክም ትወፈ እተ ጀልበት ምስሉ ለዐለት እሲቱ ሐበረት። ምን ፈረንሳ እስክ ብርጣንያ ለገብእ ተህሪብ እብ በሐር አርወሐት ብዝሓም ላጅኢን ክም ለፈኔ፣ ወብርጣንያ እሎም እስክ ዐዳ ለለአቱ ላጅኢን እግል ትክራዕ ዝያድ 50 ሚልዮን ዩሮ እግል ፈረንሳ እንዴ ደፍዐት፣ ፈረንሳ ሕዱዳ ምነ ዐለዩ ዝያድ እግል ተቀቡ ክም አተፈቀያ ልትአመር። እለ ሰነት 2021 እንዴ ኢተምም ላኪን፣ ዝያድ 10,000 ላጅኢን እብ ገበይ ተህሪብ እስክ ብርጣንያ ክም አተው፣ ወእሊ ልብሊ ምነ ናይለ ሐልፈት ሰነት ዝያድ ክምቱ ተቃሪር ናይለ ደውለት ለሐብር። ቅዋት በሐር ኤረትርያ ዲብ የመንይን መጀልበት ዐሳ ዘበጥ እንዴ ፈትሐው ዎሮት የመኒ ክም ቀትለው ወሳይል እዕላም የመን ሐበረያ። አክባር አልየመን እተ ነሽረቱ ኸበር፣ ብዕዳም ክልኦት የመኒ እንዴ ትጃርሐው እት ምስተሽፈ ክም ህለውመ አከደት። እብ አሳስ ለትረከበት ሐብሬ፣ እሎም እት አግዳም ጀዚረት ሐኔሽ ዐሳ ጀልቦ ለዐለው የመንይን ቅዋት በሐር ኤረትርያ እመ ጠለበ ዘብጥ ክም ፈትሐው እቶም ተአመረ። እብሊ ህዬ ዐብደልባሪ መሐመድ ለልትበህል የመኒ እተ ዶሉ መይት እት ህላ፣ ክልኦት ብዕዳም እንዴ ጃርሐው ዕያደት አትያም ክም ህለው ወሳይል እዕላም ናይ የመን አከደያ። መምተለካት ናይላ የመንይን መጀልበት ዐሳ ቅዋት በሐር ኤረትርያ ክም ደመረውመ ተአመረ። ሕዱድ በሐር ኤረትርያ ወየመን እብ እድንያይት መሕከመት ምንመ ትፈረዳ፣ ክእነ መስል አሕዳስ ላኪን እንዴ ልተላሌ ጻንሕ ቱ። ሓይሳም መተንስያትና። መተንስየትነ፣ እግል ዮም ዱሉይ ለዐለ አክባር ዲብለ ታምም ሀለ። ምስል ክልን ሰእዮብ ትልሌኩም ሓይሳም መተንስያትና ዮም ክልኦት ሞዶ እንዴ ጸበጥና ማጻምኩም ህሌና። ሰልፍ፣ ዲክታቶሪን ምነ እሉ ወዱ ልእሉ ዘሮ ልትኬለም እት ሐንቴ ለትብል አርእስ ለዳሌት ዘዐት ሰእዮብ። ካልኣይ ንደንጎበ መውዱዕነ፣ ዶር መነዘማት ጀማሂር እት አፍዝዖት ሸዐብ እት ሐንቴ ለትብል አርእስ፣ ምስል ናሽጥ ሲያሲ እድሪስ ያሲን አቡ መሐመድ ለወዴነ መቃበለት ሳልሳይ ወነደንጎበ ክፋል። መታብዐትኩም መሻረከትኩም ዲብ እንሴ፣ እበ አወላይ መውዱዕነ እግል ነንብት። ዲክታቶሪይን ምነ ህቶም ለወዱ፣ ህቶም ለዘርኡ ልትኬለም። ምስል ሰውረት እብ መትፈላል ምስተዕምር፣ አው እብ እንቅላብ ሕኩመት መደንየት እት ስልጠት መጽኦም። መብዝሖም እተ እዴ ሽጥንቶም ለዐለት እሎም ስሜት ውቅልት ልትነፍዖ። አውመ እብለ ስሜት እሽትህሪ ዝያድ ልትአመሮ፣ ልትፈተው፣ አውመ ዝያድ ምን ቅድረቶም ልትፈርሆ። መብዝሖም ለእግሎም እንዴ ተለው ክርሲሆም ለለአቅቦ እሎም፣ እብ ሐንገለ ዲክታቶሪይን ለፈክሮ፣ እብ ሸብመቶም ለለተንፍሶ ወለ ልትሐረኮ በሸር ቶም። እሎም ክም ውዘራእ፣ መስኡሊን ዐባዪ መአሰሳት ወከደም ህግየ ማባሆም እት አርድ ኢከርዋኒ። አስክ እንተ እብ አርወሐትከ ይህሌካኒ ምን ልብሎም፣ አማንካቱ እግል ልበሎ ለቀድሮ ቶም። መንባሆም ዐድ ጸዕዳ ዕንታቶም ክልሕ እት ልብል፣ እት ልርኡ ወሰምዖ፣ ለለ ኸጠ ምን ኸጤ አው ለለ አጅረመ ምን ለጀርም፣ ሰኒ ወዴ ህሌከ ለልብሎ ቶም። ታመት ደውለት ለትመርሕ ህዬ፣ ምነ ዲክታቶር ለልትቀደስ፣ አስክ ለትደሀረ እዳረት፣ ምን እሊ አንወዓት እሊ ለትከወነት ተ። ላመ አማነት ሸዐብ ወደውለት ለረፍዐ፣ ምን አባይ እግል ልዳፌዕ ለልትፈረር ዴሽ፣ ምን ጀነራል አስክ ቃእድ መጅሙዐት ወዐስከሪ ዓዲ፣ ሸዐብ ቅተሎ፣ ዝመቶ ወቃጭፎ ምን ልትበህሎ፣ እት እማቶም ወአበጅቶም፣ ሐዎም ወሐዋቶም፣ መሳኒቶም ወመዓብይቶም ወኩሉ ሸዐብ ልንአሽ ወልዕቤ፣ ሊሪም ወልቅረብ እሳት ልክዑ ቱ። አምበል ሑዳም እብ አጫቤ ለልትዐለቦ፣ ወእሎምመ አዋምር ካልፍኩም እንዴ ትበህለው ደሕየት ለገብኦ፣ እግልሚ እት ቤትነ እሳት ቀርሐነ ወሸዐብነ ቃተልነ ኢልብሎ። ምን ስፈት ወድ ሚን አደም እት አውከደን ልትበደሎ፣ ዴሽ ምን መዐደይ ሕዱድ ለመጽአው ዌረት እንዲኢኮን፣ ምን ረሐም እሊ ለእሉ ለአፈኑ ለህለው ሸዐብ ለትወለደው ኢመስሎ። ምን ኩሉ ለተትፈክር ህዬ፣ እክል እሊ እግል ዲክታቶር ለጠይዖ፣ አምበል ሑዳም ወህቶምመ፣ እግል ዝያድ ክድመት ለተሐረው መጦርለ ዲክታቶር ለነብሮ፣ ለወቅት ሊሪም ወልሕጨር፣ እለ እት ለዐል ለትሀደገት እሳት ሌጣ ትመጭሮም። ሰሮም፣ ክድመቶም ክም አትመመው አው ለዲክታቶር ምን ጣዐቱ ፈግሮ መስለው እቱ ምን ገብእ፣ ሞት መፋጅእ ፈርድ እቶም አው ምክራዮም ትትቀዌ፣ ወሰሮም እብ አርወሐቶም ለትቀበሮ ክእስ ስጅን ወዝንዛናት በሉ። ዲብ ክእነ መስል ጀራይም ኩሎም ዲክታቶሪን አድሕድ ምንመ መስሎ፣ ምን ቅሩብ ለአወል ልሰሜ ዲክታቶር ኢሰያስ አፈወርቂ ቱ። ለእብ እዴሆም ሸዐብ ለአፍና ኬድመቱ፣ ምነ ቃተለዮም ወምነ እዝንዛናት ምክራዮም ለትቀዌት ጋብአም ህለው። ርዝቅ ሸዐብ ወደውለት ህዬ እት ኸዝነት ዲክታቶር ውሑዳም እት ባካቱ ለህለው ውላዱ፣ ሐዉ ሐዋቱ አው ምን ገቢለቱ ከደም ናዩ እንዴ ገብአው፣ እብ ክሉ ልቦም ሸቁ እሉ ወምን ጽባበቱ ልትናበሮ። ዲክታቶርይን ለትሀመሞም፣ ሪም ዕምር ስልጠቶም ሌጠ እንዴ ኢገብእ፣ ክርሲሆም ከአፎ እዘርኦም በህለት ውላዶም ወብዕዳም አቃርቦም እግል ለአውሩሱ ላሊ ወአምዕል ከድሞም። እለ ምን ስርሮም፣ ክምን ስልጠት፣ ክመ ህቶም ዘምተወ ምን ትትነዘዕ ምኖም፣ ከእብ አርወሐቶም ምን ልትባልሖ ምነ፣ እበ እንዴ ለሐክሞ ለአጅረዉ ጀራይም፣ ፈነ ሸዐብ ወዘማተ አምዋል ደውለት ድምርት ወሕኩመት ሽልት ሌጠ ለሐድጎ። ዲክታቶርይን ለመርሕወን ድወል ህዬ፣ ሐቆሆም አርወሐት እግል ልብለሰ ስኒን ጠልበ። እት ተጅርበት ስያሰት እዲናና፣ እብ ምራዱ ክርሲ ርአሰት ለሐድገ ዲክታቶር ኢትረአ ወኢሰምዐ። ዲክታቶር እብ እሳት መጽእ ወእብ እሳት ገይስ። እንደ ቃተለ ወአሰረ ስልጠት ምን ጸብጥ ህዬ፣ ህቱመ ልትጸበጥ ወልትአሰር፣ ከምን እዝለት ልትክረአው ልትቀተል፣ ከሞት ከልብ መይት። ለእብ ሐንገሉ ሸቁ፣ እብ ሸንበቱ ለአተንፍሶ፣ እብ ዕንታቱ ልርኡ ወብእዘኑ ሰምዑ ለዐለው ጀነራላት ወብዕዳም ቅያደት ዴሽ፣ አምበል ሐንገል፣ ሸንበአት፣ ዕንታት ወእዘን ተርፎ። ክሉ ጽዋር ምነ ነአሸት እስክ ለዐቤት እት እዴሆም ሰበት ተርፍ፣ ሐንገል ወልብ ለአለቡ እደይ ጀራይሙ ለአተላሌ። ደውለት እብ ተማመ እሳት ቀርሕ እተ። ሸዐብ ምን ምስተዕምሪን እበ ለልትኬለም ዐሳክር ፈኔ። መዓረዳት ለልትበህሎ ዲክታቶር እበ እት ዘበን ስልጠቱ ለዘረዩ እቶም ፍተን፣ ቀባይል፣ መናጥቅ፣ ዲን ወመዛህብ እት ዐስር አካን እንዴ ትካፈለው፣ ውሕደት ክምሰል ትትፈርተክ፣ ሸረፍ ክምሰል ልትሀተክ፣ ፍንጌ ምጅተመዓት ለዐለየ ሕሽመት ወፍቲ አድሕድ አካነን እንዴ ጠለቀያ፣ ደውለት እብ ከማላ ስሜታ ትትከሬ። ምነ መጸው ልምጸኦ እብ ስሜት ሸዐብ ዲክታቶርይን እግል ልበድሎ ህዬ፣ ገበይ ራትዐት እንዴ ጸብጠው፣ እብ ዲሞቅራጥየት በደል ሐሩ ወልትሐረው፣ ምነ ቀደሞም ለዐለ ዲክታቶር መረድ ክርሲ ወስልጠት እንዴ ዐደ እቶም፣ አድሕድ በልዖ። ደውለት ሰኒ ወአማን ትትደመር። ዲክታቶር ሐዲስ ልትወለድ። ከሸዐብ እብ ደውለቱ እት እደ ሐዲስ ዲክታቶር ወድቅ። አው ህዬ አድሕድ እግል ልስምዖ ወልፍሀሞ ለኢቀድሮ መጃምዕ ወሓዛብ ስያሰት ትትከሬ። እተ ሐልፈ ሕኩማት ዲክታቶር ለዐለው ምጅርሚን ጤልመት ለትሓሰቦም ኢረክቦ ሌጠ እንዴ ኢገብእ፣ እተ አግኖስ አስካብ ባዲ ምና ለሀላ ወትትአሰስ ሚ ትትአሰስ ለኢትደለ ሕኩመት ሐዳስ ስልጠት እንዴ ጸብጠው፣ ታርፍ ለሀለ ዕምሮም አዜመ እት ፈነ ሸዐብ ወደማር ደውለት እግል ለሓሉፉ ልተምነው። ወእሊ በክት እሊ ኢረክበው ምን ገብእ፣ ለእግል ስኒን ለዘምተው አርዛቅ ደውለት እንዴ ነስአው ለትረይሖም ደውለት እተ መናበረቶም ሳይሮ። እግል መሰል፣ ገሌ እብሊ ተጃርብ እሊ ለሐልፈያ አው ለሐልፈ ለህለያ ድወል ምን እንርኤ፣ ለቀደም 30 ሰናት ምን ስልጠቱ ለትደርገጋ ርኢስ ሶማል ለዐላ ሰይድ ባሬ፣ ኩፍልት ወመስኩበት ለአለበ ደውለት ሐድጋ እግል ዐስሮታት ስኒን አዳመ ወአርዛቀ እሳት በልዐቱ። መዐመር አልቀዛፊ እግል ሊብያ እት ከልዕ ፋልሕ ሐድገያ። ዐሊ ዐብደለ ሳልሕ የመን እግል ጋባት ወከየቢ ሰለመያ። ረዪም እንዴ ይንገይስ፣ ዑመር አልበሺር እግል ሱዳን እሳት ቀርሐት ተ ሌጠ እንዴ ኢገብእ፣ አስክ አዜ ምስተቅበል ሸዐብ ሱዳን ወደውለቱ፣ እግል ኩሉ ሔዝያይ ሰላም እሸቀላት ካርህ ለሀላ ወቅት ለፈርደዩ ቱ። እግልነ ኤረትርዪን ሓክም ለሀለ ዲክታቶር ኢሳያስ አፈወርቂ፣ አከል ሕድ እሎም እግል መሰል ዝኩራም ለህለው ዲክታቶሪን ሰበት መስል ወምኖም ሰበት አኬ፣ ምን እለ ተጅሪበት እለ እንዴ ደረስነ፣ ምስተቅበል ሸዐብነ ወደውለትነ እግል ነአስኔ ምን አዜነ እግል ንክደም ወጅብ ዐለ። ምስተቅበል ኤረትርያ ወኤረትርዪንመ መጅሁል መስል። ለዲብ ኤረትርያ ተቅዪር እግል ልግበእ ሐዙ ለህለው መዓረዳት፣ ዲብ ካርጅ እት እንቶም ለኢአተፈቀው፣ ዲክታቶር አጀሉ እንዴ ታመ ለስኒን እብ ትምኔት ሌጠ ለሐዘወ ኤረትርያ አተው ምን ገብእ፣ ለአተፈቆ እግል ኒበል ኢንቀድርኒ። ከምን አዜ፣ አናቱ ዲብ ኤረትርያ ሌጠ ለሐክም ለልብል ተፍኪር ምኑ እግል ልፍገር ወጅብ። ለህደፍ፣ እግል ክድመት ሸዐብ ለዳሌት፣ እብ ደስቱር ወቀዋኒን ለትትመረሕ ሕኩመት ወሰላም ወመስኩበት ለበ ደውለት እግል አሰሶት ሰበት ቱ፣ ሸዐብ ለምን ዲክታቶር ለአስተለመያ ደውለት መተልሀይ ፈውደጂን እግል ኢትግበእ፣ ከሸዐብ ኤረትርያ እት ዐዛብ ሓሪት እግል ኢልትከሬ ልትሰረሕ ሀላ። ሓይሳም መተንስያትና ዲክታቶሪን ምነ ህቶም ለወድዉ ህቶም ለዘርኡ ልትኬለም እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ተ ለሰመ ጸንሐኩም ወዲብላ ታመት ህሌት። ክርን ሰእዮብ። መርሐበ ብኩም ሓይሳም መተንሴት ክርን ሰእዮብ ለምስል ናሽጥ ሲያሲ እድሪስ ያሲን አቡ መሐመድ እንወድየ ለህሌነ መቃበለት አተላሌ ህሌት። እግል ዮም ሳልሳይ ክፋል እግል ንቀድም እግልኩም ቱ። ዶር መነዘመት ጀማሂር ትነዘሞ ሸዐብ ሐንቴ ለትብል አርእስ ቱ። ተነዘሞቱ ንትሃገል ህሌነ፣ ዲብ ዳክል፣ አክተር መራት ዲብ ዳክል ለገበት ትግበእ ሐረከት ዶል ቀንጽ፣ አጊድ ትርምሽ ትብል ክም አያድ ለዲባ ማየ ትርኩሽ። ፍእሊ ምን ሚ ቱ ትብል? አዜ ብዘሕ ሐረካት ቀንጸ፣ መሰለን እለ ናይ ፎርተ ዐለት ወሐረከት ናይ መድረሰት ድየ ዐለት። ፈላ፣ መሰለን፣ እለ ዐደም ተንዚም እግል ልግበእ ቀድር፣ ሐቴ ምክን ለናይ ፎርቶ፣ ጅዙእ ምን ጀብህት ሸዕብየት ቶም ለቀንጸው እባ። ለሰበብ ሚ እግል ልግበእ ቀድር ትብል አቡ መሐመድ? ወላሂ ሹፍ፣ አወል ዐደም ተንዚም ለሐረከት ክእነ ዶል ማ ትቀንጽ ሐረከ ዐፈውያ ተ። ወላኪን፣ ለሞላባታት ናየ ዐባረ ዐን መድረሰት ወተዕሊም አሉቀ አልዐረብየ ዐለ። ላኪን ዋድሕ ለሸዐብ ንዙም ይዐላነ። በስ ከም ዮም እስትምርት ምን ገብእ፣ አኪድ መናጥቅ ታንያ ትትሓበር ትብል ዐለት፣ አፍዐበት ትግበእ፣ ሐጋት፣ ዐዲ ኻላ፣ ኩል እሊ ዐለ እስትዕዳድ ዐለ። በስ፣ ክመ ትቤ፣ አዲግ ትርምሽ ትቤ ሰበበ ህዬ፣ አክተር ጅናሕ እንስኡ ለዐልነ ለጄሽ ቱ። ለጄሽ እግል ኖሱ ለሀይከልየት ናዩ ተዕባና ተ፣ ለአኑ እብ ወላኣት ቶም ለቅያደት አልሙስተኒረ ይህሌትኒ። ኩሎም ለናስ ለሙቀፈሊን ብልወላኣት ለዐል ሻይሞም ቱ፣ ወለሰብ ለትወዴ ወለሙትዐልመት ሙጀረድ ጅኑድ ዓድይን ቶም። ወብታሊ ለቅያዳቶም ኢትመረደትኒ፣ ወላ ጋለት እነ እግል ሕማየት እግል ለሰብ ለሙትዛሂሪን ወላ እግል ሕማየት ኢፈግረትኒ። ትትፈረጅ ዐለት። ልልመረ ታንያ በዲር ቤለ ወሐረ ደግመየ እስያስ። እስያስ በዲር እተ ናይ ወድ ዐሊ ቤለ እሎም ጀማዐ እስላሚይን ቶም። ውቱ ዐለ የቂን ወሙተአክድ ለሐረከት ናብዐ ምን አልጀብሀ አሸዕብያ ተ፣ ምነ ቀበተ ፋግረት ተ። ወመዐዳ ብሱርዐ ዓይዝ ኢለብስሀ ልልእስላሚይን። ክምሰላ ለናይ መድረሰት አድያ ቤለ፣ ወላሂ ንሕነ ዕልማንይን ሕነ፣ ወብታሊ ማ ንትሐከም ብሉቀ አልዐረብየ ወዲን፣ ወሲያሰትና ደውለ ሊብራልየ ዕልማንየ ሕነ ቤለ። ይወሪክ እነ እስያስ አፈወርቂ ፍዕለን ሕነ የእንተኸብናሁኒ። ዐባረ ዐን ሙወዘፍ ለቅወ ከፍየ ፊ ልዓለም ህሌት፣ ወንርእየ ህሌና፣ ወለአያም ሀዲ ዋድሐ፣ ማ የሕታጅ ዋሕድ ዛይድ እትኔን ተበው ምን ገብእ ለተሰሩፋተ፣ ገሌ ዎሮ ዲብ ሰዑድየ ትረኩቡ፣ ወለማ ልትአሰሩ ዲበ ህለው፣ መናህጅ ናየ ልትቀየር ህለ፣ ወሕነ በደርናሆም በድሪ፣ በድሪ፣ ንሐዲሽ ሕብረተሰብ፣ ሐዲሽ በህል እምብል ዐልነ። ሽዓር ናይ ሸዕብየ ክእነ ዐለ በዲር። ኩሉ እሊ ለሰዋብት ዲበ ሙጅተመዕነ ዐለ ሸዕብየት በዲር ሳበረቱ። ለአኑ ረፍዔነ ክደ ወሰለም በነ አልዕልማንየ። ወእሊ ክሽቦ ምን ገብእ ወሓጃት ለዲቡ ሐተ ብማ ፊሀም እሊ ሽቱል ዕጨይ ለልትሐረክ ለህለ ተውጂሃት ናይለ ቅወ ከፍየ ተ። ሕነ እንሸትል ህሌነ ወኢትዮጵያመ ዲብ ሽቱል ህሌት። ወብታሊ ሲያሰ መርሱማ ተ። ሀዘ ነፍስ ሀዚ ልቅወ አመርከ ህየ ነፍሰ ለሱዳን ከጥጥ ህሌት። ላኪን ዲብ ሱዳን ባሽለት ይህሌት። ለዐድ ምን ቱ ቀሪመ እሙር ይህለ። ሐምዶክ ቱ፣ መ ዐብዱልዋሕድ ቱ፣ መ ሕሉት እሙር ይህለ። ላኪን ኩሎም ጋዕዲን ይትናፈሱ ፊ አልማንየ ብማ ፊሀም አሽዑዕየ። ሰምዖም ለቶም ቀራራት ቀሪበ ቶም ስፍርያም እት እንቶም ወስረት በንዚን ወዲብ ክቡዝ እሊ በጥሮ ዲብ ሚ ልትሃገው። ወላሂ አይ እንሳን 14 ሰነ ለሁ ለሐቅ የሐድድ ዲኑ ልብሎ ዲብ ሱዳን። አቡሁ ኢልትደኸል፣ ወለት እግል ትትሀደም እንተ ሐዘት አቡሀ ኢተአቅብልኒ። ወእሊ ልብሎ ቀራራት ልሰዕ እለ ለሕኩመት ኢትትሸከል ፊአት ህሌት እብል ልትጣልብ። አልሕሉ ምን መጽኦ ዕልማንየ ኢገብአት ምን ገብእ ይትገሰ ምስልኩም። ዐብዱልዋሕድ፣ هذا كله إملاءات من القوى الخفية በረ ለህሌት። المنطقة دي استولت عليها تماما። ሕነ ሽውየ በደርናሆም وفرتكنا المجتمعنا والمرأة الإريترية قعدناها بأدوار سياسية ومن بيتها أفقرناها ወእላተ በለድየት ሸቄ ህሌት ወሹሀዳአት በኬ ህሌት። فهذه أشياء እስያስ እናስነ ኢኮን። هو للمجموعة الخفية ናዮም አህዳፍ እተ መንጠቀት ለተርጅም። ዕምሩ እግል ሸዐብ ኤረትርየ ሐበት ዋዲ ኢኮን ምን መጽአ። እሊ ደሀብ ምን ገብእ ወለ ሓጃት ሰርወትነ ለነስአ ለነፈር ኢልትሓሰብ ምስሉ። القوى الخفية ተአምር። ዶልመ ህቱ ለሙደርሲን ወሙደርሲን ናይ መዐሀድ ወዑለማ ናይነ ዶል ሳጀነ بمعرفة القوى الخفية። አሰአለዮም ከቤለዮም እሊ ሰብ እሊ ኢደርሱ መዋድ ዲንየ። ምን ቤለከ መምኑዕ ቱ፣ ኸጥወት ንሰአቶ፣ ኸጥወት ነስአ ዲቦም። فبالتالي مباركتهم አስክ አዜ ما يتناولوهم في حقوق الإنسان። ተሃገው ምን ገብእ በ15 ሰነ الجبهة الشعبية ዲበ ልትሃገው። እለ እመት እለ ከም ስጅንት ህሌት ወማይተት ህሌት፣ እፍያሙት ኢልትሃገው ዲቡ ከም፣ لأنه كل شيء قاعد يتم بموافقتهم وهو عارف። ሐቆ 18 سنة من الحكم ተሓሰቡ ምስሉ አስተብደው። ቤለው፣ ያከ እንተ ማ ሻይፊን፣ አምበል ለትከስሩ ህሌከ ለትከስቡ ሑድ፣ ወላመ ጠለብናሁ ምንከ እግል ትተርጅሙ ሐቴ ኢወዴ። ወእሊ ጄሽ ገዚፍ ልለ እግልከ ለመደ ለሐያት ተሸቅዮም ህሌከ ሐቴ አንጀዝከ እቡ። ሐቴ መራት ለትሐፍር ህሌከ አው ወለከዛን ወዲብ መዓል ሐቴ ትራክተር ትቤሎ። ሐቴ ትራክተር ሙምክን እሊ ለ2000 ነፈር ለውዕሉ ዲቡ ህለው ዲጋ 2000 ነፈር ኢለትሐዜ፣ መዓል ሐቴ ትራክተር። መጅሁድ ናይ 2000 ነፈር እሎም ኩሎም አየ ገይስ እለ? ሕሰቡ፣ ረዋትቦም ከም ቱ፣ ሚ እግል ልውደው ልብለ ዐለው። ዲብ በዐድ ፍሩራም ምን ገብኡ፣ ምን ትጃሮም፣ ምን መዐልሚን፣ ዐለ ሕሳብ تنمية البلد 2000 ነፈር ለአትፈርር ምን طلاب ወምን መደርሲን ወምሽ ዓርፍ ወይጀምድ ኩሉ ነሻጥ መሓዝ ሐቴ ከርዮም ከአነ አህራማት በነ ለው በንደንኩ። وبالتالي هل مجهود ናዮም ኢልትሐሰብ ነፍሰ ላዲ? كونك أنت تشغل 30,000 ዲብለ ዐመል እሊ። هل እሊ መስል፣ አዜ መሰለን ክእነ መስል ዕቡድየት እግል ልትሐሰብ ቀድር ዲበ፣ እበ ቀዋኒን ናይ ዐለም ለቅወ ልከፍየ እንደ አዘምነ ምነ፣ እበ ቀዋኒን፣ እበ መዓይርነ ናይ ዐለም፣ ለቀዋኒን ናይ ዐለም እሊ ዕቡድየት ልትሐሰብ ትብል ሙምክን? አይወ፣ ዕቡድየት እሊ፣ ዕቡድየት ኢሸቀለ ቡነ። ከረ መሐመድ ዐሊ ባሻ እሊ ወደ ዐለው፣ ደሀብ ለሐፍሩ ዲብ እሊ አዓሊ ኒል፣ አዳም ክን ወጅበት ዐደስ በልዕ ዐለ፣ አዳም እበ ሸቀለ ኬመ ቶመ ወጅበት እብ ነብረ ሸቁ ዐለው፣ ራትብ ይዐለ እሎም። እግል ሽራፍ እግል ለሀቦም ወክሳር፣ ደሀብ ለፈግሩ እግል ዐለው፣ ወለ ደሀብ መሐመድ ዐሊ ባሻ ነፍሰ ዐለ። ፍዕለን ዕቡድየት፣ ዐብድ ሚ ቱ? ዐብድ እግል መንባሁ ሸቀ። ጠብዐን እንተ ዲብለ እድንየ ዶል ትትከለቅ ሐቅ ብከ። ጠቢዒ፣ እግል እምከ፣ እግል አቡከ፣ እግል ኖስከ፣ እግል ትህዴ፣ እግል ትትዐለብ። ወጠን ከም ኩሉ አዳም ሀደፍ ዓም ቱ። የጂክ ወእንተ ዋጅብከ ሐቆ ወዴከ ሰነ ወሰነቴን፣ ባቂ ማ ለተርፍ ምን ሐያትከ እግል ኖስከ ቱ። ትትዐለም ዲቡ፣ ዐድከ ተስዕድ ዲቡ፣ እሲትከ ወአጀኒትከ። እነማ አሳድር ሩሐክ አነ ለመደ ለሐያት አስክ መይት። ገልፈት ክም ገብአከ ወለ ለክፈከ። እሊ ርኡይ ወስሙዕ ኢኮን። አነ አቅደር እቁል ለከ፣ ጅነ እት ከብድ እሙ እትለ ዲብ ኤሪትርያ ትቅደር ተዕርፍ ሙስተቅበለ። ወለት ትግበእ ወሕጻን ክም ወለደ ዐስከሪ እግል ልግበእ ቱ፣ ወበላሽ እግል ልሽቄ ቱ። ወመንባሁ እስያስ ለመደ ገይር መፍሁም፣ ያኒ፣ አስክ መይት። ወብታሊ እንተ እግልሚ ትወልድ ህሌከ፣ ጣለመ መፍሁም ከላስ እሊ እንሳን እሊ ሐቆ 15 እስያስ እግል ልንስኡ ቱ ወገብር ናዩ ልግበእ ቱ። ወሹት ለወጠንየት ዲብለ ማ ዐንዱ መጃል ክደ እግል ኖሱ ነፍሱ ለልርኤ ዲበ ወይሐቅቅ ፊሀ ጥሙሖቱ ዲብለ እድንያ ለቡነ እንተ ሳደርተ ምነ ሐቅ አልሐያ ኩለ ኢትገብእነ እለ ብኩል መዓኒ ዕቡድየት ተ። አይወ። ተማም፣ ተማም ሰይድ እድሪስ። እሊ፣ እዘ እለ ናይላ አልቅወ አልከፍየ ወግራሁ ለሀላ ወብዕድ ፊንኩል እሊ ትሸርሕ እግልነ ጸንሐከ። አዜ እለ መስአለት እለ ዋጅብ ናይ ምን ቱ አው ዶር ናይ ምን ቱ እግል ሸዐብ እሊ እግል እንዴ ትነዘመ፣ ለአኑ አክተር ለመደረት ሓስለት ዲቡ ህሌት እሊ ሸዐብ ለዲብ ዳክል ለሀላ ቱ። ፈዐደም ናይለ ተንዚም አዜ ምን በረ ቅወት እንደ መጸቱ፣ አው እሊ መዓረዳት ልሉ እንርኤ ህሌና፣ እንደ ምን በረ መጸው ክም ኢነዝሞ ለአምርተ። ፈእሊ ዳክል ለሀላ እግል ክል መስል፣ ያኒ፣ እንትፋደት ቃንጻት ምን ገብእ፣ ያኒ፣ ከፎ እግል ልትነዘም ቡ ትብል፣ መምክን ሐሰብ ተጅርባትካ፣ ያኒ። ወላሂ፣ አነ ሙ እግል እበለከ፣ ሕነ አስክ አዜ ኩሎም ለአንዝመት ለዲብ ኤሪትርያ እስትዕማር ለአስተዕመረወ ብቁድረ ኢላህየ ጌሰው። ሀይለ ስላሴ ልግበእ ወመንግስቱ። ወስያስ ከማን ሰድቅኒ ለኩፈላእ ናዩ ለዲብለ አካን ሸየመው እብሊ ተሰሩፋት አልአኪረ ማ ሙርታሒን ምን። ለሕዘት ቀደብ ቤን እሎም ክልኦት ሐጥለት ምን ገብእ፣ እንፍራጅ ከቢር ሐየሕሰል ለሸዕብ አልኤሪትሪ። አማ ሸዐብነ ብእንቅላብ ግሉዴ ወለጄሽ፣ ጄሽ መጥሙስ ቱ። ለጄሽ ለዲብ ኤሪትርያ ህለ ጄሽ ወላኣት ቱ። ወሙጀረድ ማ የንዘንግ ዲብ እግሩ ለሐዘ ሰኬ። ክል ኦሮ እግል ልህረብ ለሐዘ። ወለምሽክለት ዓመት እንተ። ወልርኤ ህለ ኩል ዮም ከገሌ ኦሮ ለአክተፈ ምነ ጄሽ ለሀርብ ወህቱመ ምስትዕድ ቱ። ላኪን እንደ ትገሰው ዐሻን የተዳረኩ ልመውቀፍ ኢቀድሩን፣ ለአነ ለቅያደት ለሓክመቶም ህሌት አልዓት ኩለ ክመ ኬከት እስስ ካፍላት። ስስ ጀነራል ህለው፣ ኩለ አቅሊም ከናዮም ቱ። ወበልዑ ወሰቱ ወበጥራኔን ወአዳም ለዐዝቡ ወኩል ሸይ፣ ወብታሊ አልባቂ ኩሉ መሀመሽ ቱ። ሐተ አልመቃትል ሐተ አለቡን። ወብታሊ እሎም እግል ልትወሐዱ ሰዐብ ቱ። ለአኑ ዓምል አልውሕደ ቤኖም ይህላነ። እግል ልትሃገው ኢቀድሩ መምኑዕ ቱ። እግል ልትዛሀሩ ኢቀድሩ መምኑዕ ቱ። እግል ልትሐለሙ ኢቀድሩ መምኑዕ ቱ። ፈቀጥ እለ ወጅባትለ ዐደስ ወከበሮ ህሌት እሉ፣ እሊ ድሙ ድሙ እሉ ሰተ ወከላስ። አክተር ምን ክደ ማ ዐርፍ ሓጀ። አስክ መይት እት ሚ ሞተ ዛቱ ወለሕዉት ሚ ሞተ ይአምር። ማ ሙቅተኔዕ። ለምድር ልጥል ሓርብ ለምድሩ ቱ፣ ምድር ጸሩ ቱ ኢለአምር። እግል ልሰአል ኢቀድር። ሀደ ነውዕየ ይሰሙሀ ሸዕብየ ዐምያእ። ሐተ ለኢተአምር። ቀሲል ካምል ጋብእ ላቱ። ፈጄሽ ሑር ኢኮን። እሊ ጄሽ እሊ ምን ኩልያት ዐስከርየ ፋግር ኢኮን፣ ወላ ኸራይጥ ዐስከርየ ለዳርስ ኢኮን፣ ወላ፣ ያኒ ማዕሉማት ወላ ኩልያት ወላ እሊ ዳርስ ኢኮን። ሀዛ ጄሽ ሙበርመጅ ቱ። ፈወራሆም ለልቀርብ ቤለዮም፣ አነ እሊ ጄሽ ብዬ ወቅወ አቅሊምየ እግል እግባእ ቀድር፣ ሶዳን አድብኩም፣ ትግራይ አድብኩም፣ ኢትዮጵያ አድብኩም፣ ምሽ ዓርፍ እገይስኩም፣ ወአነ እሊ በሕር አልአሕመር ዐቅብ ቤለዮም። ፈኩል አልሙዋሰፋት ክምሰሉ ኢንረክብኒ ፊ ወስጥ አልኤሪትሪይን ቤለው። ወጠብዐን ሲያሰ ቃስየ ክምሰል እለ ርዱድ ፍዕል በ። ለአዳም ዶል ለጂ ወዲብ እሊ ናይ ሙፈወድያት ዶል በጽሕ፣ አልኤሪትሪ መቅቡል ቱ። መቅቡል ቱ፣ ለአኑ ነቲጀት አልቅወ አልከፍየ ሲያሳት ናያ እንደ ሻረከት ሚሊስያት ለወዴቱ ምኑ ለሀርባቱ። ለቅሰስ ለሕነ እምብሉ አስሬኒ፣ አሰፍሬኒ፣ ሙዕልጀን አስአቱ ኢኮን ለአምሩ፣ እኑ እሊ እንሳን ለሀርበ ምን ኤሪትርያ ዐደም እስትቅራር ህለ ነቲጀት አልቅወ አልከፍየ እንደ ሻረከት ምስል እስያስ ለወቀዐት ዲቡ አሽያእ ምኑ ለሰካቱ ደሕየት። ቄር ኤሪትረ ኦሮት ብዕድ ኢቀቡሉ፣ ሱዳኒ ኢቀቡሉ፣ ደውለትከ ሙስተቅረ ህሌት ልቡሉ፣ ኢትዮጵ ሙስተቅረ ህሌት ልቡሉ፣ አይ ጅንስየት ታንየ ሙስተቅረ ህሌት። ላኪን ሕነ ደሕየት ሲያሳቶም ሕነ። ዐሻን ክደ አይ ቅሰት ምን እንከትብ መቅቡለት ተ፣ ሙፈወድየት ትትከበተነ። ሕነ ምን እንገብእ? እስያስ ወናይ ሱርያ ተቅሪበን ብመዕርፈት አልቅወ አልከፍየ ብስያመቱ ለምድር። አመ ለጄሽነ፣ ጄሽ ወላሂ ተዕባን ቱ መረ ልልጋየ፣ ያኒ ማ ፊሁ አይ አመል። ዶር ናይለ ሸዐብ፣ ያኒ፣ እሊ ሸዐብ ከሸዐብ፣ እሊ ሸዐብ ቱ፣ ለእግሉ እምብል ዐልነ ህቱ፣ ያኒ ዶር ለዐለ እሉ፣ ሐተ ያኒ ቃኢድ ምን ልስእን፣ አዜ መምክን ገሌ እግል ልውደቅ ቀድር፣ መሰለን አዜ አይ ሐረካት ዶል ገብእ፣ ፈለ ተንዚም ቱ ኢኮን ተሃገሌነ፣ ለዶር ናይለ ሸዐብ፣ ለዐስከሪ ወለ ቅያዳት ለናዩ፣ አው ለቅያዳት ለተሕኩመት ለወዴነ ዶር ናይለ ሸዐብ፣ ሚ እግል ልውዴ ቡ ሸዐብ? ለአኑ በስ ያኒ ወለ ቃይድ በስ ሐቆ ሰአነ ክልኤ እዴሁ እንደ ራብዐ እግል ልታኬ ቱ። ወላሂ ልብሎ ዐለው ጀማዐት ህሌት፣ ፊ ዳክል አውራቅ ተጠብቅ ዲብ ሸዋሬዕ፣ እስትንካር ለአዕማል ለገብእ ህለ፣ ኩሎም መጅሙዐ ያኒ በሲጠ ገብኡ። አሃ፣ ዮመን ማ አነ አትወቀዕ ነቲጀት ልብሎ ዲሎም ፊዛኢይን፣ الضغط يولد الانفجار። ምዕል ሐቴ الضغط الكثير هذا حيولد انفجار። والانفجار ሐስለ ምን ገብእ፣ ما في واحد حيقدر يلم إريتريا، لأنه ሕነ ኮም ኮም ጋብአም ህሌነ፣ ሐቴ ሸዐብ ጋብአም ይህሌነ። ሐቴ ሸዐብ ምን እንገብእ፣ احتمال كبير الانفجار ዶል ለሐስል بسرعة دولتنا المدنية نعلن። ላኪን እብለ ሓለት ለአዜ ህሌናሀ፣ እንፍጃር በድሬነ ምን ገብእ፣ ዲብ ካሪሰት ግኔቴ። ፈለእንፍጃር ቱ ቀደም እላመ፣ ያኒ፣ ከም እንፍጃራት ገብአ ከማን ርያል ህሌነ፣ መሰለን፣ እሊ እንሰምዩ ለዐልነ፣ ወላኪን ዐደም ቃእድ ሐቴ እግል ልውዴ ኢቀድረ። ወላሂ፣ አይ እንሳን እንዴ ቤሌከ፣ አነ ቃእድ አነ ወአነ ለቀያደት ርኤክወ ኩለሀ፣ እሕትራሚ ለንዳላቶም፣ ሓጃት ከቲረ ተንቁሶም፣ ያኒ፣ መዋሰፋት ቃእድ አለቦምኒ። ፈቃእድ እጅማዕ ከቢር ምን አሸዕብ አልኤሪትሪ ዶል ረክብ ቃእድ፣ ያኒ፣ ኩሉ ለአዳም ይአይዱ። አማ እንሳን መዕናሀ፣ ያ መስለሐት ሐቴ ለቦም መጅሙዐት እተ እግለ ወክል፣ ያ ቀቢለት፣ ያ ፍክረ ህቱ ለለአምረ መዕ መጅሙዐቱ፣ እሊ ማ የኩን ቃእድ ወማ የኩን ሙቅንዕ ወኢቀድር ሆኖ ዐለ እስትምራርየት አለቡን ማ ይቅደር የስተምር ያኒ ፊ ልሕኩም። ፈቃእድ መራሕል ታሪክየ ትወልዱ። ታሪክ ዶል ልብሉከ፣ ቃልበን ለሕነ ቃደት እግል ልግብኡ ቶም እንስዮም ለዐልነ ኩሎም ሞተው ይህለውኒ። ቃእድ ብመዋሰፋት ሙዐየነ ልትወለድ ወፊ ዝሩፍ ሙዐየነ ልትወለድ ወእምካንያት ትትርኤ ዲቡ። ፈአልቃእድ አልኤሪትሪ እመ ገብእ ለመስለከ፣ ጀሀዊ፣ ቀበሊ፣ እለ አሽያእ ልትወልድ ህለ። ሸሃዳት ኢኮን እቡ መጽእ ህለ፣ እብ ዕልም ኢኮን መጽእ ህለ፣ እብ ከልፍየ ታሪክየ መጽእ ህላን፣ ወእብ ከልፍየ ንዳልየ ቀውየ መጽእ ህላን። فبيجي واحد مجرد جماعات كده من سوق العمال جمعوهم ومن أكان ሐቴ ወሕነ ሕዝብ ክእነ እንቤ ወመጣልብነ። وبعدين الحاجة الوحيدة كل إنسان ፈውደዊቱ ዲብ ኤሪትርየ፣ كل إنسان رئيس እግል ልግበእ ለሐዜ። إذا كان المطلوب منك ነፈር ሐቴ رئيس ለገብእ፣ الباقي كلهم يلتزموا بالقوانين። لكن شعب الإريتري ንዓይ ራእዩ እትለ ሚድያ፣ كل واحد مصحح ቱ፣ صح وغلط ለህይብ። أستاذ ቱ في الوطن، أستاذ ቱ في رؤية استراتيجية، أستاذ ቱ ዲብ كل شيء፣ صح وغلط ለህይብ። ክምሰል እለ አመት፣ كل واحد ያኒ بالآلاف ቅያደት ለሐዙ ገብአው ምን ገብእ፣ ما تعتقد ቀድር ንግድ ትሽቀ ምስሎም። ወሕነ ሚ ቱ ለሙጃደላት ልቡ እንወዲ ወለመሃተራት أي واحد نفسه يشوف نفسه أعلى من الثاني። لازم تلتزم، لازم تجيب حاجة معقولات። مثلا ሕነ እምብል እለነ يا أخي هي الرؤية ክኒ ተነ رؤية እለ ተሸቄነ፣ እለ حلقات الكثيرة ልትወዴነ ህሌት ነአስብባ። نجي في حلقة واحدة كبيرة፣ መዘለት ሐቴ ንውዴ፣ ወእሊ መጣልብናቱ፣ ወእለ كده كده قوانين ብነ እቡ ነንተክብ፣ ወእሊ ዶል ትብል፣ እንተ ሰዌት ሽውየ ቀሊ ወዴከ፣ መዘለት ወቅወት ሀምሰከ። وعلى فكرة هذا قوانين بتاع الطبيعة ልብሎ፣ ማይ ሑድ እት ማይ ብዙሕ ልትከሬ። يعني لو عندك أنت جدول بسيط ናይ ማይ ገይስ እለ፣ هو نفسه يبحث يبحث ዲብ ውሒዝ ዐቢ ለአቴ። ወክምሰልሀ፣ ወለ ውሒዝ ለዐቢ እንደ ገይስ ገይስ ዐለ በሐር ለሐዜ ምኑ ተዐበ፣ ከዲበ ለአቴ። وهذا شيء بتاع طبيعي። ንቁጠት እንተ ክሪተ ምን ሰመ፣ ንቁጠት ማይ ጀድወል ወደ፣ ሐቆሀ ተብሐስ ተብሐስ እት መሓዝ ትትከሬ፣ ወመሓዝ ለዐበ እት መሓዝ ዐቢ ለአቴ፣ ወመሓዝ ለዐበ በሐር ለአቴ። ኩሉ ቱ። አዜ ዲብ حتى في السوق إذا فيه هنا سائق እለ ምን ገብእ يحكمه شيخ الذهب الكبير። كلهم ለሳኢቂን ዲቡ ልትጀመዕ። فالناس تتجمع على الأقوى። فأنت إذا كان ቃእድ እግል ተፍግር ሐዜከ ምን ገብእ ለነኣይሽ ህሌኩም ኩለኩም ትጀምዑ ፊሁ፣ ለአኑ መሳልሕኩም እግል ልተርጀም ቀድር፣ ለሚዛት ሁወ የምተልከ። ምን ልቡለ? ቅወ ሸክስየ ቡ፣ ወዐንዱ ቅወ ማልየ፣ ወዐንዱ ርእየ፣ ወብታሊ ክልኢት ነሕነ ዲብ እሊ ሱቅ ለህሌነ ዲቡ ንትጀመዕ። ሻይፍ? ወሂነ ልትወለድ ለቃይድ። فدائما الطبيعة ايش تبلك؟ الصغير ينضم على الكبير، والكبير ምኑ ለለዐቢ ቱ ገይስ፣ ወምኑ وهكذا ክእነ ትመጽእ ለቅወት። أما إنسان ضعيف ምን አስሉ ቃእድ እግል ቲደዩ ኢትቀድር፣ ለአኑ ለሽሩጥ ኢትትወፈር ዲቡ። بس أنت عايز تقنعني ቤሎ ለአኑ رئيس قبيلة ቱ ولا ናይ أقليم ቱ ولا يقود قبيلة كبيرة، هو إنسان جاي لمبروك وገይስ، كيف أدخله برلمان هذا؟ ፈለመስአለት፣ መስአለት ያኒ ናይለ ቅያደት ተ፣ ፈኢንሻአላህ ለመውዱዕ እግል ልተላሌ ቱ ኡስታዝ እድሪስ ያሲን አቡ መሐመድ፣ ነሐምደከ፣ ሽኩረን። አፎ፣ አፎ፣ አፎ ትክና ምን ሕድርምና። ምዶል፣ ምዶል፣ ምዶል ትገብእ እንካይድ አፍያትና። ሐቆ መሪር ግድላ አማት እግል ትትፈረጅ ትክላ። ሻነት ዕንባባ ሓምል ገሮባ ርሒብ ከሌባ ዶልካ ሽቦባ ጋናይ ሰሃባ ሰኒ ዕቆባ ዲብ ሰብአ ብሎታ ትራያ ምኖታ፣ ትራያ ምኖታ። አያ ህለው ትንኔ መሳኒት ከድራ፣ አያ ህለው ዐይለ ሰንያ ምዋራ፣ አያ ህለው መናቢት ጥላብ ከብተራ፣ አያ ህለው ሰበራ ለጃምቦ አትያራ። አብረራ። አያ ሀላ ገዛሆም ደረሳ ኩርያ። አያ ሀላ ቂሶም ሰሓቆ ድልያ። አያ ሀላ ትትገጎም ክሰት ወሶምያ። አያ ሀላ ተምሽየት ሸነነ ጽርግያ። ወልያ። ሻነት ዕንቦባ ሓምል ገሮባ፣ ርሒብ ከሌባ ዶልካ ሽቦባ፣ ጋናይ ተሆባ ሰኒ ዕቆባ፣ ዲብ ሰብአ ብሎታ ትራያ ምኖታ፣ ትራያ ምኖታ። ከፎ ሀለ በዐል ወቀይ ሐረስታይ በዐል ተሳይ፣ ከፎ ሀለ ሸቃላይ ምን ለህበቱ ክራይ፣ ከፎ ሀለ ለጥጉብ ወመስኪን ሸዕብያይ፣ ከፎ ሀለ ኖራይ ሕብሩ ለቀጨብላይ ለነጻ ኩላይ። ከፎ ሀላ ንገባን አክረ ወሰልፋ፣ ከፎ ሀላ ሻይብ ዳሮ ለተርፋ፣ ከፎ ሀላ ሽንጉል አኑየት ለከርፋ፣ ከፎ ሀላ ንኡሽ ለሰክብ ልሐፋ፣ ሰበይቱ ብቀርፋ። ሻነት ክቡዳ አክያራ እስከብዳ። ዱራ፣ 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 ሞርቶ ሕዱዳ። ዱራ፣ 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 ሞርቶ ሕዱዳ። መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ምን ፈረንሳ እስክ ብርጣንያ እግል ልእተው ለጀረበው ላጅኢን ብቆት እንዴ ሳደፈቶም ዎሮት ኤረትሪ ሞተ። እሎም ምን ለትፈናተያ ድወል ላቶም 36 ላጂ እብ ጀልበት ምን ፈረንሳ እስክ ብርጣንያ እት ለሀርቦ ለብቆት ክም ሳደፈቶም፣ ወወድ 27 ሰነት ኤረትሪ እብሊ ሓድስ ክም ሞተ ተአመረ። ለብቆት ሐቆለ ሳደፈት እብላ ገብአት አንገፎት አርወሐት፣ ለመደረት ሻበቶም ዐለት ላጅኢን እስክ ፈረንሳ ቅቡላም ክም ህለው፣ ለጀልበት ዝያድ ራፍዐት ክም ዐለት ወእሎም ብቆት ለሳደፈቶም ወዝን ናይለ ጀልበት እግል ለአንቅሶ እት በሐር ክም ቶቀው፣ ወለ ኤረትሪ ዕያደት ሐቆለ በጽሐ ክም ትወፈ እተ ጀልበት ምስሉ ለዐለት እሲቱ ሐበረት። ምን ፈረንሳ እስክ ብርጣንያ ለገብእ ተህሪብ እብ በሐር አርወሐት ብዝሓም ላጅኢን ክም ለፈኔ፣ ወብርጣንያ እሎም እስክ ዐዳ ለለአቱ ላጅኢን እግል ትክራዕ ዝያድ 5 ሚልዮን ዩሮ እግል ፈረንሳ እንዴ ደፍዐት፣ ፈረንሳ ሕዱዳ ምነ ዐለዩ ዝያድ እግል ተቀቡ ክም አተፈቀያ ልትአመር። እለ ሰነት 2021 እንዴ ኢተምም ላኪን፣ ዝያድ 10,000 ላጅኢን እብ ገበይ ተህሪብ እስክ ብርጣንያ ክም አተው፣ ወእሊ ልብሊ ምነ ናይለ ሐልፈት ሰነት ዝያድ ክምቱ ተቃሪር ናይለ ደውለት ለሐብር። ቅዋት በሐር ኤረትርያ ዲብ የመንይን መጀልበት ዓሳ ዘበጥ እንዴ ፈትሐው ዎሮት የመኒ ክም ቀትለው ወሳይል እዕላም የመን ሐበረያ። አክባር አልየመን እተ ነሽረቱ ኸበር፣ ብዕዳም ክልኦት የመኒ እንዴ ትጃርሐው እት ምስተሽፈ ክም ህለውመ አከደት። እብ አሳስ ለትረከበት ሐብሬ፣ እሎም እት አግዳም ጀዚረት ሐኔሽ ዓሳ ጀልቦ ለዐለው የመንይን ቅዋት በሐር ኤረትርያ እመ ጠለበ ዘብጥ ክም ፈትሐው እቶም ተአመረ። እብሊ ህዬ ዐብደልባሪ መሐመድ ለልትበህል የመኒ እተ ዶሉ መይት እት ህለ፣ ክልኦት ብዕዳም እንዴ ጃርሐው ዕያደት አትያም ክም ህለው ወሳይል እዕላም ናይ የመን አከደያ። መምተለካት ናይለ የመንይን መጀልበት ዓሳ ቅዋት በሐር ኤረትርያ ክም ደመረውመ ተአመረ። ሕዱድ በሐር ኤረትርያ ወየመን እብ እድንያይት መሕከመት ምንመ ትፈረዳ፣ ክእነ መስል አሕዳስ ላኪን እንዴ ልተላሌ ጻንሕ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።